มีไฮเวสโปโลซาซาเกียมเลยเนาะไฮโดรโลจีมาอะกูจะมาเอาทายดิโกโลมีเดียไซต์ดีกว่าเนาะทีนี้โกโลซาซาจีดาเนาะไทยมาสควิดยังใจเลยสไปซี่สควิดก่อนเนาะสไปซี่สควิดอีซ่าบ้าตัวนี้ซอสนี่เนี่ยเซนซ่าจีแดงเลยเนาะสควิดนี่เองพี่อ๋อในยูปวายชีสเยอะบ่เนาะเซ็ตเซ็ตพี่อ๋อเซ็งเซ็งนี่เดี๋ยวผมจะมาเลยเซ็งเซ็ง算了算了这些是你不要烧成三叉了不不要我在太阳了等我一边走在帮三步那干嘛这不比啥我啊出啊剩一下的我呢气死气死气死 Oh my god气死一下你哦ซีฟู้ดตัวใหญ่ซงโหไหวๆเนี่ยไอ้ตัวแชปพี่ออกมามารีเนทลงพี่ออกมาแท้ไปอ่ะแล้วตู้ยาตาบลูนี่มันไม่ติดยังยี้จี้ขึ้นเลยซัมมาใจได้ดูเลยส่วนซีฟู้ใจได้ดูเลยส่วนเอาทรายเนี่ยเดี๋ยวดิตัวอ่ะแชปได้มากกว่าตู้อินกรีเดียนเนี่ยประกอบไปจ้ะประกอบไปสควิดไปแล้วมาเสียไปอัดชัดได้ชัดได้มาไปวะยังไงชาแล้วเกดีเดค่ะปลาดิบเพียบเลยบ่เนาะว้าซีฟู้ดซีฟู้ดน่าใจบ่เนาะตุ้มปลาก็สควิดเย่แล้วมาเสียโคมเนาะโคมเอเยเปียวชีสดิบเนาะเปียวผสมซีฟู้ดใจเด็ดดูเยตัวก็แซ่บแล้วสดดีเนาะผมเนี่ยญาติสุดที่ญาติอยู่อกใจมีดาบ่เนาะอารมณ์เนี่ยเย็นดีพี่ดาญาติสวัสดิ์เอ้าพี่จันเนี่ยปองหาบ่เนาะน้ำมันซีฟู้ดเยอะเลยส่วนใหญ่ใจอันไหนว่าใจเด็ดโอเคดีค่ะแล้วสไปซี่ลาวาบีสไปซี่ลาวาบีทำไมจะบอกเนาะถ้ากะสไปซี่ซอสเซสปีดาวาจีนในด้านเนี่ยตู้เย่ลีโอ้ presentation วันนี้แล้วว่าซอสเซียตะเกียวสไปซี่มากสไปซี่ตะเกียวซอสก็แล้วว่าพี่ว่าดีดีเงี้ยวบ่อยก็บ่เนาะตะเกียวสไปซี่ใช่ไหมทานจิ้มเนาะไอ้ที่ตัวใจเนี่ยเสื้อใจเย็นอยู่ด้วยสิบีบไว้ตัวจีสักเนื้อไว้ตัวสไปซี่ซอสเย่ซอสเย่ที่ปังมีอยู่เนาะที่พิซซ่าด้านเนี่ยพี่ยังไม่ชิมเลยสไปซี่ใจเย็นอยู่ทั้งจีนมาเลยฮาริยาโร่บาร์บีคิวชิคเก้นพิซซ่าบ้ามาดีอะไรบาร์บีคิวชิคเก้นย่าดาดีกว่าเนาะซาลิดาเนี่ยโอ้ปอนเลยเนี่ยมาดีอะบาร์บีคิวฮาวายพิซซ่าบ้าซาบิโอไฟจิเมเนาะ
ဒါဟမ်ရယ်ပြီးတော့နည်းနည်းသေးရယ်ပေါ့နော်ပါရယ်ပြီးတော့ sauce ကသူက barbecue sauce ကိုတုံးထားရယ်ဗျအားလုံးတွဲပြီးတော့စားလိုက်လို့ရှိရင်အဆင်ပြေရယ်ပေါ့နော်ပြီးတော့ရှင်ဒီပါမုတ်သားပေါ့နော်အဲ့ဒါတွေဆက်စားကြည့်လိုက်မယ်သူအောက်ခံအသားကအရင်ကြီးလည်းမမာဘူးပါလည်းမပါဘူးအဲ့လိုမျိုးအထူးကြီးလည်းမဟုတ်ပေါ့နော်အဲ့အနေတော်လေးပဲ။ကဲဒီတစ်ခါကတော့ cheese lover လေးတွေအတွက်ပါ။အာအာစိတ်ဆိုင်ပြီးပါတော့။ double cheese ဆိုတဲ့တိုင်းသူက mozzarella cheese ရယ် cheddar cheese ရယ်ကိုထည့်ပြီးတော့လုပ်ထားပေးရယ်။စားတဲ့အတိုင်းနဲ့စိတ်ဆိုင်ပြီးပါတော့။ဒီအောက်ခံအသားနဲ့ဘောချစ်စင်ရတခိုင်းတပေါင်းတစီရတခိုင်းစိတ်ဝင်သွားစားလိုက်တာ ਨੇ ဒါလေးကဟမ်မန်မက်ရှင်ပီဇာပါဟမ်မြေမက်ရှင်ရပြီးတော့သူ့မှာတုံးထားရတောင်စံအားနဲ့ဆော့ဆော့ပေါ့နော်ဒီဟာလေးကဟိုသုံးမျိုးပေါင်းပြီးတော့စားလိုက်လို့ရှိရင်ရမ်းအောင် tasty ပဲကြိုက်spicy tuna pizza ပါ။သူကကြည့်လိုက်တာနဲ့ငရုတ်သီးငရုတ်ပွားကြီး။နောက်ငရုတ်သီးအနီအစိမ့်ပေါ့နော်။ပြီးတော့ tuna ရယ်ပါရယ်ပေါ့နော်။တော်တော်လေးဆက်မဲ့သဘောမှာရှိတယ်။အဆက်ကြိုက်တယ်ဆိုတော့အဆင်ပြေရယ်။ထပ်ပြီးတော့ chili sauce နဲ့တွဲစားကြည့်မယ်နော်။ Okay ။ဘုံက chili အပြည့်နဲ့ပေါ့နော်။ tuna spicy လေးစားကြည့်မယ်နော်။ဆက်ဆက်ရယ်ရတာရှိတယ်။အဲ့ဘက်ဝါဆော့ဆေ့ချ်နဲ့အဲခရက်စ်စ်ပေါ့နော်ပီဇာပါ။သူကအာချီစ်တွေရထုံးတဲ့တိုင်းပြီးတော့အပေါ်မှာတောင်စံအိုင်းလန်ဆော့စ်ပါရပေါ့နော်။ဟုတ်။ရတာရှိပဲပုံမယ်။ချီလီဆော့စ်နဲ့ထည့်လိုက်အောင်နော်။စားကောင်းတယ်ချစ်ချစ်မိမိတယ်တခြား fasted pizza ရဲ့ဆင်လို့ရှင်ပို့ပြီးတော့နည်းနည်းအရသာပို့ပြီးတော့ထူချရပါဘောเนาะစားလို့ကောင်းတယ်ကောစားတာပို့တော့အာချစ်ချစ်ရင်စားတော့ oregano အမုံလေးတစ်ချက်ဖြူပြီးစားကြည့်မယ်เนาะမာဆိုလို့ရှင်အရွက်ရယ်အာမှုရယ်တောင်ဘူးရယ်အဲ့လိုမျိုးအာဗီဂျီရှေးရယ်လက်လက်ဆက်ဆက်ပေါ့နော်အော်ဒါနဲ့အမောက်လေးနဲ့ဖြူပြီးတော့စားလိုက်တဲ့လူကတကယ်ပီဇာဆစ်ဆစ်ရတာပေါ့နော်တခါတေးကသူချစ်ဖူးဖြစ်တယ်အရင်အဆင်ပြေဗီဂျီတေးရယ်သမားရဲ့ပုံမှန်ပေးပါရယ်ဒီတစ်ခါတော့ပီဇာမဟုတ်ပေါ့နော်ပီဇာမဟုတ်ဘဲနဲ့ဘေးကစ်စပင်နစ်ပေါ့နော်ဒီပီဇာအိုမှာရတဲ့တခြားမီနူးလေးပေါ့နော်မနေဟုတ်ငါ့ကိုချီစေပဲအပြည့်နော်ဒါဟင်းနူဒယ်ရောအဲ့လိုမျိုးချီစေတဲ့ဘိတ်လုပ်ထားပါနော်ရလာလေးကတမျိုးလေးနဲ့ဆန်းတယ်စိတ်စိတ်လေးစားလို့ပါမယ်အခုအကုန်ယူသွားတော့မယ်နော်